ምና እት አስመረ ለሀለ መርከዝ ቴሌቪዝዮን ኤርትርያ ሰላም ፋሕት እንቀድም እግልኩም። ሓይሳም ወሓይሳት ኤፍየትነ እግል ሰዓት ለሀለ አክባር ትግረይት ለቀድም እግልኩም ረመዳን መሐመድ ኑር ተይባና። ከሰልፍ ፈርስ አክባር ብግልብተር። እድንያይት አምዕል ሸባባት ዘከረት። ሓለት አንፋር ማሕበር ምስኩናም አቅሊም ዐንሰበ ትጌመመ። ጌማም በርናምጅ ደሪስ ወደረሶት ምዴርየት ዐዲ ኳላ ገብአ። ቅድየት ኢራን፣ አሜሪካ ወአውሮፓ ገንሬት። እስራኤል እት ሶርያ ለትወድዩ ለክፍ የአዝም ምኑ ትብል። ጃፓን ወቅብለተ ኮርያ ተዓግሎ ሰላም እግል ልትዓገል ለለአተቅድር ጠዋይን ልትርኤ። እድንያይት አምዕል ሸባብ አዋይን ደማን እግል ሸባብ እበ ትብል ስክራት እብ መዓወነት ማሕበር ወጠን ሸባባት ወደረሰ ኤረትርያ ወመክተብ መነዘመት መጅልስ ቅራን እት ኤረትርያ ማሌ 25 ሰብተምበር ዲብ አስመረ ተዓየደት። ዲብ ዐደት ርኢስ ማሕበር ወጠን ሸባብ ወደረሰ ኤረትርያ ሰይድ ሳልሕ አሕመዲን፣ ሸባብ ሜርሐት በርናምጅ ዐቦት ሰበት ቶም፣ ዲብ በራምጃት ዐማር ዶሮም እግል ለዓቡ ደማን ለበ ሓለት እግል ተህሌ እግሎም ክምሰል ለአትሐዜ እንደ ሐበረ፣ ዶር ሸባብ ኤረትርያ ዲብ ለትፈናተ መራሕል ሐመደ። መክተብ መነዘመት መጅልስ ቅራን ዲብ ኤረትርያ እንደ ወከለ ከሊመት ለአስመዐ መስኡል ሰንዱቅ ሸዐብ ናይለ መነዘመት ዲብ ኤረትርያ ሚስተር እብራሂም ሰምበሊ ህዬ፣ ዲብ ዐለም ሐድ 400 ሚልዮን ሸባብ ዲብ ደማነት ላለበ ሓለት ክምሰል ህለው፣ ዲብ ዐቦት እግል ለቀድም ለወጅቡ ህዬ ምስሉ ዕንቁፍ ክምሰል ሀለ እንደ ሐበረ፣ ዐለምነ ሰላም ዳይመት እግል ትርከብ ሸባብ ህዬ እምበል ፈናታይ ዲብ ናይ ስያሰት፣ እቅትሳድ፣ እጅትማዕየት ወዓዳት መጃላት መሻረከቶም ለልዓቡ እተ እግል ትግባእ ትላከ። ክሉ እንደ ተዓወነ እግል ልክደም ክምሰል ወጅቡም ህዬ ሸርሐ። እተ መናሰበት ዶር ለትፈናተ ጀሃት ዲብ አምጽኦት ደማን ለበ ሓለት ሸባብ እተ ክምሰሉመ ደማን ለበ አዋይን እግል ተዕሊም ዲብ ልብል ርእስ ህድግ ገብአት ሀላ፣ ለአምዕል እግል ትግመል ለትፈናተ በራምጃት ፈን ትቀደመ። እድንያይት አምዕል ሸባብ ዮም ዓመት ዲብ ኤረትርያ እግል ሳልሰይት ኢነተ፣ ዲብ ዐለም ህዬ እግል 19 ኢነተ ትዘከር ለህሌት ዕለት ተ። እት ለትፈናተ አድዋራት አቅሊም ዐንሰበ ዲብ ትጃረት ወብዕድ መጃላት እብ አፍራድ ወመጃሜዕ ለትፈረረው ምሕርበት ምስኩናም ሐርብ ኤረትርያ ርሖም እተ ቀድሮ እተ ደረጀት ልትዐደው ክምሰል ህለው ሐበረው። እብ መሕበር ለረክበው በክት አትሐደሮት ወሰልፈት እብ ዋጅብ እንደ ትነፈዐው እቡ፣ እብ ጽሑፋ ሸቁ ክምሰል ህለው እንደ ሐበረው ለምስኩናም ፈድል ጅህዶም ዲብ መርሐለት ሰእዮብ ክምሰል በጽሐው እቡመ ህዬ አብርሀው። ዲብ መጽእ ወክድ እንደ ትከምከመው ሕበር እግል ልክድሞ ክምሰልቶም እንደ አከደው ህዬ፣ ርሖም እንደ ቀድረው እግል አድዋሮም መሰል ተቅይር እግል ልግብኦ ሰእየቶም ሻርሓም ህለው። መስኡል ማሕበር ምስኩናም ሐርብ ምሕርበት ኤረትርያ ፈርዕ አቅሊም ዐንሰበ አሰይድ ዳዊት ገብረክርስቶስ ዲብ ሀበየ ሐብሬ፣ ምን ልትአሰስ 25 ሰነት ለወደ ማሕበር አግድ ሀደፉ እግል ምስኩናም እብ ሽቅል ለሐይሰት መናብረት እንደ ረክበው፣ ምን መታካይድ ብዕዳም ነጀዮት ክምሰልቱ እትሊ መጃል ህዬ ሰኒ ገይሶ ክምሰል ህለውመ ህዬ አፋማ። ምሕርበት ምስኩናም ሐርብ ርሖም እግል ለቅድሮ ለአቴተነ በርናምጅ መብዝሑ ለወጅህ ወለልአትናይት ክምሰል ዐለ እንደ ሐበረ ህዬ፣ እግል አንፋር ማሕበር ለልትሀየብ ተእሂል ወለትገብእ መታብዐት ዶር ሰኒ ክምሰል ባመ ህዬ ወድሐ። እንደ እንጎባ ሰይድ ዳዊት እብ ለትፈናተ አስባብ መትነፈዐት ጋብአም ለኢጸንሐው አንፋር ዲበ ለሐዘው መጃል እንደ ትፈረረው እግል ልሽቀው ማሕበር እግል ልስደዮም ዱሉያም ክምሰልቱም አከደ። ዲብ አቅሊም ዐንሰበ ዝያድ 2000 ምስኩናም ሐርብ ክምሰል ህለው ምነ ማሕበር ለትረከበት ሐብሬ ተፍህም። እት ሙዲርየት ዐዲ ኳላ ፍገሪት ደረሰ እግል አደቀቦት እት ንዛም ተዕሊም እብ ክሱስ ለህ እግል ትሰርገል ለበ ወራት እተ ለናቅሽ ህድግ እት ዮም 20 ሰብተምበር እት ቃዐት ዐዲ በጊዖ ሰርገለት። እተ ሙዲሪን፣ ሙሽርፊን፣ መደርሲን፣ መስኡሊን እዳራት ደዋይሕ ወብዕዳም ለከስሶም አጅህዘት ለሻረከው እት ህድግ፣ መስኡል መክተብ ውዛረት ተዕሊም እተ ሙዲርየት ሰይድ ተስፋይ ስብሃቱ፣ ዐመልየት ተስጂል ወወዝዖት አላት ተድሪስ እት ወክዱ ክምሰል ሰርገላት ለሐብር፣ እግል ዝያድ ፍገሪት ወመጃገረት ክምሰልሁመ ጀዋንብ ሐዋን ናይ ደረሰ እግል ባልሖት ምህም ክምሰልቱመ ሐበረ። መመቅርሓይ ሽቁል ምዲርየት ዐዲ ኳላ ሰይድ ተስፋይ አብርሃም፣ ሸዕብ ለትበነ እግሉ አጅህዘት ተዕሊም እብ ዋጅብ እግል ልትነፈዕ ቡ፣ ዋልዴን ህዬ ጀኒቶም እግል ለአትናይቶ ዶሮም እግል ለአግዱ ለትፈናተ እዳራት ሙዲርያት ዐዲ ኳላ እት ሰርገል ናይለ በርናምጅ ዶራ እግል ተአዚድ ክምሰል አከደ። ሙሽተርከት ህዬ በቃዐት ተዕሊም እብ ዓመት መሻረከት አዋልድ አንሳት ህዬ ፍንቱይ ተዕሊም ህዬ እግል ወቀሎት እድለ ምኖም ትጠለብ እግል ለአግዱ ዱልያም ክምሰል ህለውመ ሸርሐው። እት ሙዲርየት ዐዲ ኻላ ምን ረውደት እስክ ካልኣይት ደረጀት ለልትመደድ 36 መድረሰት ህለ። እት ሙዲርየት ፎሮ ቀደም ዝላም አወል እግል ውካለት ዓፍየት ደገጊት ዲብ ዳፍዖት ሕማም ጥጋዕ ለረከዘ ተእሂል ተህየበ። ለሰለስ አምዕል ለአተላለ መሓደራት አሻይር ጥጋዕ መሻክሉ እብ ዋጅብ መትነፍዖት ናሙስየት ወአህምየቱ እተ ክምሰልሁመ ሰበብ ወስራይ ጥጋዕ ለከምክም ዐለ። ሀደፍ ለተእሂል ዲበ ምዴርየት ለህለው ወካይል ዓፍየት ደገጊት ዲብ ዳፍዖት ወሀወኖት ሕማም ጥጋዕ እግል ልሻርኮ ክምሰልቱ እት መርከዝ ዓፍየት ፎሮ መስኡለት ዓፍየት ሙጅተማዕ ራሄል ኪሮስ እግል ኤሪና ሐበረት። ሸዐብ ዲብ ደፊን ጫጮት ለትትፋረድ ቱ ሕፈር ወማይ ለጸብጠ አካናት ለወደወ ኬዋ እግል ለአተላልወ እተ ክምሰልሁመ ናይ ኖስ ወአድዋር ነዳፈት እግል ትትሐፈዝ ናሙስያት እብ ዋጅብ እግል ልትነፍዖ እንዳ ትፋቀደት አሰይደ ራሄል፣ ዛሂረት ሕማም ጥጋዕ ሐቆ ሳደፈት እብ ሸፋግ ዲብ መአሰሳት ዓፍየት እግል ሊጊሶ ትላኬት። እተ ሙዲርየት ዲብ ፊራሮ አው ዲብ ምዴርየት ፎሮ 15 እዳረት ደዋይሕ ዝያድ አርበዕ ወካይል ዓፍየት ክምሰል ህለው ወሳይቁ ለሐብር። ሕፍዘት ማይ ወትርበት እዳረት ደዋይሕ ደረት ሙዲርየት አቁርደት ነዳፈት ድዋር እንደ ተሐፈዘ ዓፍየት መዋጥኒን እግል አድመኖት ለልትሐመድ ካድም ልትሰርገል ክምሰል ህለ እተ እዳረት ደዋይሕ ለልትከምከመ ሐምስ ዐዶታት ምን ወርሕ አፕሪል ናይ እለ እተ ለህሌነ ሰነት ለአንበተያሁ ነዳፈት ድዋር ሀደፉ ክምሰል አከደ፣ እት ዮም 22 ሰብተምበር እተ ገብአ ጌማም ሸርሐ። መስኡል ነዳፈት ድዋር አቅሊም ጋሽ በርከ ሰይድ ዐብዱ ያዕቆብ ህዬ፣ እት ሙዴርያት አቁርደት እባ ልትሰርገል ለሀለ ወራታት ነዳፈት ፍገሪት ሰኔት ክምሰል ትረከበት ምኑ ሸርሕ፣ እት ክሉ ድዋራት ሕድ ለሸብህ ምስዳራት ምን ልትነሰእ ሙጅተማዕ ውፉይ እግል ልትአከድ ክምሰል ቀድርመ ህዬ ወደሐ። ነዳፈት ተአምርተ ሐዳረት ለቡ ሙጅተማዕ ክምሰልተ ለሐበረ መስኡል ውዛረት ዓፍየት አቅሊም ጋሽ በርከ ዶክቶር ሐየሎም ኪዳኔ እብ ተረቱ፣ ሸዐብ እንደ ፈዝዐ ወአትነዘመ እግላ ልትሰርገል ለሀለ ወራታት ነዳፈት ለልትሀየብ ከደማት ሕክምና ወለገብእ ወራታት እግል ራቀቦት እዳርይን አውለውየት እንደ ረተበው እግል ልክደሞ እሉ ትፋነ። እዳረት ደዋይሕ ደረት ምን አቁርደት 27 ኪሎ ሜትር እብ እንክር ቅብለት ለትትረከብ እዳረት ደዋይሕ ተ። ለታባዕኩም አክባር ቀበት ዐድ ቱ ሐቆ ለመትዐደይት እብ አክባር ከሪን ንምጸኩም ቱ ምስልነ ጽንሖ። ነርሕብ ብኩም። ቀድየት ኢራን ፍንጌ አሜሪካ ወድወል አውሮፓ ኢመፋሀመት እግል ትሰብብ ክምሰል ቀድር ልትሀደግ ሀላ። እሊ ሸርሕ ለሀለ ዲብ ሰነት 2015 ዲብ ትበጽሐት እትፋቅየት በርናምጅ ነወዊ ኢራን ለአፈረመያ ድወል ድቁባት ለእትፋቅየት እግል ትትአከድ እትለን ሰለስ አምዕል ሐቆ ለትፋሀመያ አሜሪካ መቃወመታ ተአሰምዕ ሰበት ህሌቱ። ካትብ ሕስር ካርጅየት አሜሪካ ማይክ ፖምፒዮ ለድወል ለእትፋቅየት እግል ለአንግፋ ለነስአያ ምስዳር፣ ምስል አሜሪካ ለጸንሐት እግለን ዕላቀት ዲብ ብቆት ለካሪ ክምሰልቱመ ህይ ሕቡር ሀላ። ጌምያይ አምን ወጠን አሜሪካ ጆን ቦልተን እብ ጀህቱ፣ ዐዱ ዲብ ኢራን ለትቀረሩ መነዕ እብ ድወል አውሮፓ ልግበእ ወብዕድ ድወል ለለዐንቅፍ ክምሰል ኢኮን እንደ ሐበረ፣ ዲብ ወክዱ እግል ልሰርገል ክምሰልቱመ ህይ ፍሁም ሀላ። ለእትፋቅየት ኢራን ለፈረመያ ድወል ድቁባት ለእትፋቅየት ደማን እግል ትርከብ ዲብ ኢራን ለገብእ መነዕ ተእሲር እግል ኢሊዴታ እግል ልክርዓ ዲብ ዮም 24 ሰብተምበር ክምሰል ትፋሀመያ ተቃሪር ለሐብሮ። በሳስ ለእትፋቅየት ለድወል ምን ኢራን ብትሮል እግል ለአትርባ ወዲብ አካኑ ኢራን ብዳዐት እብ ዐውል ራትዕ እግል ለአዝብያቱ። እዳረት ርኢስ ትራምፕ ዲብ ኢራን ለገብእ መነዕ እግል ልክረዕ እግላ ሸርሐየን ድወል እግል ልምነዓ ክምሰልቱመ ለሐዝር ጸንሐ። ምናተ ዲብ ኢራን ሸሪካተን እት ፍሩራት ለህለያ ድወል አውሮፓ ምስል ኢራን ለጸንሐት እግለን ዕላቀት ትጃረት ክምሰል ኢለአባጥረአሃቱ ለልትሃገ። እስራኤል ዲብ አህዳፍ ሶርያ ትወድዩ ለጸንሐት ለክፍ እግል ተአተላልዩ ክምሰል ተ ሕብርት ህሌት። ለለክፍ ሀለዮት ዴሽ ወአስላሕ ኢራን ዲብ ሶርያ ለልትቃወም ክምሰልቱ እንደ ሐበረ ርኢስ ውዘራእ እስራኤል ብንያሚን ነታንያሁ እበ ፈይሐት ገበዩ ክምሰል ለአተላሌ ዲብ ዮም 25 ሰብተምበር ዲብ ሀበዩ ሸርሕ ሰሐፊ አፍሀመ። ሸርሕ ርኢስ ውዘራእ ነታንያሁ እብ ሰበብላ ዲብ ሐልፈ አያም ዲብ ሶርያ ለሳደፈ ወዲቅ ጣይረት ሩስያ፣ ፍንጌ ዐዱ ወሩስያ ኢመፋሀመት ክልቅት እተ ለህሌት ዲበ ኢነቱ። ጣይረተም እብ ሚሳይል እስራኤል እንደ ትዘበጠት ክምሰል ወድቀት ለሸክ ሩስያ፣ እግል ሶርያ ኤስ 300 ለልትበህል ሕገ ሚሳይል ጥውር እግል ተሀብ ክምሰልቱ ሕብርት ዲበ ለህሌት ኢነት ክምሰልቱመ ልሸረሕ ሀላ። ለሕገ ሚሳይል መቅደረት ድፋዕ ሶርያ ዲብ አደቀቦት ዶር ዐቢ ክምሰል ቡ ሩስያ ሸሬሕ። ሩስያ እብ እጃዘት ሕኩመት ሶርያ ምን ሰነት 2015 እንዴ አንበተት ዲብ በዕድ ድድ እርሃቢን ዐመልያት ወደ ክምሰል ህሌት ቱ ለልትአመር። ርኢስ ውዘራእ ጃፓን ሺንዞ አቤ ምስል ሜርሓይ ቅብለት ኮርያ ኪም ጆን ኡን ህድግ ዱቅሪ እግል ሊዴ ክምሰል ለሐዜ ሐበረ። መሻክል ሽብህ ጀዚረት ኮርያ በሰላም እግል ልስከብ ልትርኤ ለሀላ ተጠውራት ዲፕሎማስየት ምስል ርኢስ ኡን እግል ልህደግ ዱሉይ ክምሰልቱመ ሻርሕ ሀላ። ርኢስ ኪም ጆን ኡን ማ መዳላይ ሐቆ ላራ ናይ ልቀ ዋጅባት እግል ልግበእ እሉ ክምሰል ቀድር ርኢስ ውዘራእ ሺንዞ አቤ ለሐብር። መሻክል ሽብህ ጀዚረት ኮርያ እብ ሰላም እግል ልስከብ ምስል ናይ ግብለት ኮርያ ተንጃሁ ሰለስ ዶል ልቀ ለወደ ርኢስ ኡን ዲብ ዮም 12 ዩንዮመ ምስል ርኢስ አሜሪካ ዶናልድ ትራምፕ ህድግ ዱቅሪ ክምሰል ወደ ልትአመር። ክም ፈገሪት ናይላ ተጠውራት ዲፕሎማስየት ሓለት ሽብህ ጀዚረት ኮርያ ዲብ ሒሰት ደረጀት ክምሰል ህሌ ተቃሪር ለሐብሮ። ከሐይሳም ወሐይሳት ኤፍየትነ እግል ለሰዓት እለ ልንቤለ አክባር እትለ ተአምሀልነ ምስል ለተለ በርናምጃትና ወቀት በኪት እተምነ እግልኩም።